ܝܘܠܦܢܝܬܐ ܕܡܠܘܐܐ ܕܝܘܠܦܢܐ، ܠܘܣܝܐ، ܣܕܪܐ ܚܡܝܫܝܐ، ܢܬܐ ܩܕܡܝܐ. ܝܠܘܦܐ ܦܬܘܚ ܘܦܬܬ 40. ܡܡܠܠܢ ܕܝܢ ܒܘܬ ܐܕܫܢܬܐ، ܐܕܫܢܬܐ، ܦܪܫܬܐ ܕܒܪܝܐ ܚܝ̈ܐ، ܦܪܫܬܐ ܕܒܪܝܐ ܚܝ̈ܐ، ܟܠܝܗܝ ܒܪܝܐ ܚܝ̈ܐ، ܡܢ ܚܝܘܬܐ، ܡܢ ܝܥܝܬܐ، ܦܛܘܪܝܬܐ، ܐܝܬܠܢ ܒܟܝܪܬܐ، ܩܕܡܝܬܐ، ܦܪܫܬܝܗܝ. ܐܝ ܐܡܪܚ ܠܗ ܐܕܫܢܬܐ، ܐܕܫܢܬܐ. ܠܐ ܩܡ ܪܣܡܢ ܠܘܚܐ، ܣܒܒ ܗܪ ܗܘ ܣܘܪܓܕܐ موجود ܝܠܗ ܓܘ ܟܬܒܐ ܝܠܘܦܐ. ܦܬܬ 40، 41. ܐܕܫܢܬܐ. ܐܝܬܠܢ ܡܐ ܝܠܗ ܐܕܫܢܬܐ تعريف ܕܝܗ، ܐܟܐ ܠܬܚܬ ܓܘܢܐ ܫܥܘܬܐ، ܐܕܫܢܬܐ، ܦܪܫܬܐ ܕܡܢܕܝܢ̈ܐ ܕܡܦܠܚܬܐ ܕܟܢܘܫܬܐ ܡܢ ܕܝܠܝܬܐ، ܦܝܫܐ ܡܫܡܗܬܐ ܒܐܕܫܢܬܐ. ܐܝܐ تعريف ܡܝܕܥܬܐ ܕܐܕܫܢܬܐ. ܘܐܢܐ ܝܕܘܥܐ ܗܘܠܡ ܐܢ ܫܢ̈ܐ ܝܠܗ ܒܪܝܐ ܚܝ̈ܐ ܠܟܠܝܗܝ، ܐܠ ܕܚܡܫܐ. ܐܝ ܓܘܪܬܐ ܐܡܪܚ ܠܗ ܡܠܟܘܬܐ. ܐܝ ܡܢ ܡܠܟܘܬܐ، ܗܘܠܡ ܐܢ ܫܢ̈ܐ ܝܠܗ ܐܠ ܕܚܡܫܐ ܦܨܠܐ. ܐܝܬܠܢ ܚܪܚܐ ܓܘ ܣܘܪܓܕܐ ܡܠܟܘܬܐ، ܘܐܝ ܝܠܗ ܚܕܝܘܬܐ ܓܘܪܬܐ ܓܘ ܕܐܕܫܢܬܐ. ܘܐܝܬܠܢ ܕܝܠܝܬܐ ܝܨܝܦܐ. ܟܠ ܡܠܟܘܬܐ، مثلا ܚܝܘܬܐ ܐܝܬܠܗ ܕܝܠܝܬܐ ܝܨܝܦܐ ܕܓܢܝܗܝ، ܝܥܝܬܐ ܗܕܟ، ܦܛܘܪܝܬܐ ܗܕܟ، ܒܟܝܪܬܐ، ܩܕܡܝܬܐ، ܕܝܠܝܬܝܗܝ. ܘܐܝܬܠܢ ܐܚܪܝܐ ܛܘܦܣܐ، ܟܠ ܚܕ ܡܢܝܗܝ ܛܘܦܣܐ ܕܝܗܝ. ܚܪܬܐ ܐܝܬܠܢ ܐܝ ܚܕܝܘܬܐ ܓܘܪܬܐ ܡܠܟܘܬܐ، ܐܝܬܠܢ ܫܪܚ ܡܢ ܚܝܘܬܐ، ܐܢܝ ܕܐܝܬܠܗ ܪܒܐ ܝܬܝܪ ܡܢ ܚܕ ܟܘܪܬܐ، ܐܘ ܣܓܝܐ ܕܟܘܪܬܐ. ܚܪܬܐ ܐܝܬܠܢ ܝܥܝܬܐ، ܬܪܝ ܝܥܝܬܐ، ܬܠܬܐ ܦܛܘܪܝܬܐ، ܐܪܒܥܐ ܒܟܝܪܬܐ، ܚܡܫܐ ܩܕܡܝܬܐ. ܚܡܫܐ ܝܠܗܝ. ܐܢܐ ܚܡܫܐ ܝܠܗܝ. ܡܠܟܘܝܬ̈ܐ ܕܒܪܝܐ ܚܝ̈ܐ ܚܡܫܐ ܝܠܗܝ. ܘܟܠ ܚܕ ܕܝܠܝܬܝܗܝ. ܚܪܬܐ ܐܝܬܠܢ ܚܝܘܬܐ. ܡܐ ܡܢܕܝ ܝܠܗܝ؟ ܡܝܕܥܬܐ ܕܝܗܝ ܗܪ ܗܘܠܗ ܓܘ ܣܘܪܓܕܐ. ܣܓܝܐ ܕܟܘܪܬܐ ܡܬܪܣܝ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ. ܛܘܦܣܝܗܝ، ܩܪܕܐ، ܛܝܪ̈ܐ، ܦܩܥ̈ܐ، ܢܘܢ̈ܐ، ܙܩܪܩܘܕܐ. ܐܢܐ ܡܢ ܚܝܘܬܐ ܝܠܗܝ. ܐܟܐ ܙܩܪܩܘܕܐ، ܐܝܐ ܡܢ ܪܚܫܐ ܝܠܗ ܒܣ ܐܝܬܠܗ ܬܡܢܝܐ ܩܪ̈ܬܐ ܘܠܐ ܚܫܝܒ ܠܗ ܡܢ ܚܝܘܬܐ. ܝܥܝܬܐ، ܐܦ ܐܝܐ ܡܝܕܥܬܐ ܕܝܗܝ ܡܐ ܡܢܕܝ ܝܠܗ ܝܥܝܬܐ؟ ܣܓܝܐ ܕܒܟܝܪܬܐ ܡܦܪܝ ܬܘܪܣܝܐ ܒܢܦܫܝܗܝ. ܝܕܥܝܬܘܢ ܡܢ ܨܦܐ ܕܚܕ ܗܘ ܕܫܩܝܠ ܠܗ ܝܥܝܬܐ ܒܢܦܫܐ ܕܝܗ ܡܦܪܐ ܠܗ ܬܘܪܣܝܐ ܕܝܗ. ܗܪ ܡܝܕܥܬܐ ܕܝܗܝ ܗܘܠܗ ܓܘ ܣܘܪܓܕܐ. ܛܘܦܣܐ ܕܝܗܝ، ܐܝܠܢ̈ܐ، ܗܒܒ̈ܐ، ܥܣܒ̈ܐ، ܣܪܚܣ، ܚܙܙܐ. ܬܠܬܐ، ܐܝܬܠܢ ܦܛܘܪܝܬܐ. ܡܐ ܡܢܕܝ ܝܠܗܝ؟ ܣܘܓܐܝ ܝܠܗ ܣܓܝܐ ܕܟܘܪܬܐ، ܡܝܨܝ ܬܘܪܣܝܝܗܝ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ، ܐܘ ܡܢ ܡܢܕܝܢ̈ܐ ܡܝܬ̈ܐ، ܐܝܟ ܓܘܙܐ ܙܦܝܣܐ. ܦܛܘܪܝܬܐ، ܡܐ ܥܒܕܝ ܬܘܪܣܝܝܗܝ، ܡܬܪܣܝ ܥܠ ܡܐ؟ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ، ܐܘ ܡܢ ܡܢܕܝܢ̈ܐ ܕܝܠܗ ܡܝܬܐ ܓܘ ܕܥܦܪܐ، ܐܝܟ ܓܘܙܐ ܙܦܝܣܐ. ܐܝܟ ܡܢܝ ܝܠܗ؟ ܐܝܟ ܛܘܦܣܐ، ܩܢܐ ܕܩܪܚܐ ܘܚܡܝܪܐ ܘܬܦܢܐ. ܐܢܝ ܦܛܘܪܝܬܐ ܝܠܗܝ. ܕܐܪܒܥܐ، ܐܝܬܠܢ ܒܟܝܪܬܐ. ܣܘܓܐܝ ܚܕܢܝܐ ܕܟܘܪܬܐ. ܚܕ ܟܘܪܬܐ ܐܝܬܠܗ. ܡܦܪܝ ܬܘܪܣܝܝܗܝ ܒܢܦܫܝܗܝ، ܐܘ ܡܬܪܣܝ ܥܠ ܒܪܝܐ ܚܝ̈ܐ، ܐܘ ܡܝܬ̈ܐ ܐܚܪ̈ܢܐ. ܛܘܦܣܐ ܕܝܗܝ، ܫܢܬܐ، ܐܡܝܒܐ، ܕܝܬܘܡܬ. ܕܚܡܫܐ ܘܐܝ ܐܚܪܝܬܐ ܕܝܠܗ ܩܕܡܝܬܐ. ܡܐ ܡܢܕܝ ܝܠܗܝ؟ ܚܕܢܝܐ ܕܟܘܪܬܐ، ܕܠܐ ܓܪܘܡܐ، ܐܢܐ ܠܝܬ ܠܗ ܓܪܘܡܐ. ܚܕܟܡܐ ܡܢܝܗܝ ܡܦܪܝ ܬܘܪܣܝܝܗܝ ܒܢܦܫܝܗܝ، ܘܚܕܟܡܐ ܐܚܪ̈ܢܐ ܡܬܪܣܝ ܥܠ ܒܪܝܐ ܐܚܪ̈ܢܐ، ܐܘ ܡܝܬ̈ܐ ܐܚܪ̈ܢܐ. ܐܝܟ ܡܢܝ؟ ܐܝܟ ܒܟܬܝܪܝܐ، ܩܘܪܡܬܐ. ܩܘܪܡܬܐ ܝܥܢܝ ܒܟܬܝܪܝܐ. ܐܢܐ ܚܡܫܐ ܝܠܘܦ̈ܐ ܝܠܦܝܬܘܢ ܠܗܝ، ܚܡܫܐ ܐܝܬܢ بتسلسل، ܚܝܘܬܐ، ܝܥܝܬܐ، ܦܛܘܪܝܬܐ، ܒܟܝܪܬܐ، ܩܕܡܝܬܐ. ܘܕܝܠܝܬܐ ܕܝܗܝ ܐܦ ܐܢܝ ܝܠܦܝܬܘܢ ܠܗܝ، ܘܛܘܦܣܐ ܕܝܗܝ ܘܟܬܒܝܬܘܢ ܠܗ ܓܘ ܕܦܬܪ. ܐܝܬܠܢ ܐܘ سؤال، ܒܡܐ ܟܐ ܕܡܝ ܩܕܡܝܬܐ ܘܒܟܝܪܬܐ ܘܒܡܐ ܟܐ ܚܠܦܝ؟ ܩܕܡܝܬܐ ܘܒܟܝܪܬܐ ܒܘܬ ܡܗܝ ܡܫܒܝ، ܡܗܝ ܕܡܝ، ܬܪܢܝ ܚܕܢܝܐ ܕܟܒܪܬܐ ܝܠܗ. ܗܘ ܠܐܟܐ ܓܘ تعريف، ܬܪܢܝ ܚܕܢܝܐ ܕܟܒܪܬܐ ܝܠܗ. ܘܚܠܦܬܐ ܕܝܢ ܡܐ ܡܢܕܝ ܝܠܗ، ܒܟܝܪܬܐ ܠܐ ܚܒܫܐ ܥܠ ܓܪܘܡܐ. العفو، ܩܕܡܝܬܐ ܕܠܐ ܓܪܘܡܐ ܝܠܗ، ܒܟܝܪܬܐ ܐܝܬܠܗ ܓܪܘܡܐ، ܩܕܡܝܬܐ ܕܠܐ ܓܪܘܡܐ. ܐܝܬܠܢܝ ܐܟܐ ܦܐܬܐ ܕ42، ܝܕܘܥ̈ܐ ܩܡ ܠܗ ܡܦܠܘܚܐ ܐܕܫ̈ܐ ܒܘܫ ܙܥܘܪ̈ܐ، ܐܝܟ ܓܢܣܐ ܘܐܕܫܐ. ܓܢܣܐ ܘܐܕܫܐ. ܐܟܐ ܡܝܕܥܬܐ ܕܝܗ ܠܐ ܝܠܗ واضح. ܦܬܘܚ ܘܓܡܠ، ܓܢܣܐ، ܗܘܠܗ ܟܢܘܫܬܐ ܕܐܕܫܢܬܐ ܥܒܪܬܐ ܠܟܢܘܫܬܐ ܙܥܘܪܬܐ. ܐܘܐ ܡܝܕܥܬܐ ܕܝܗ. ܘܐܕܫܐ ܐܦ ܗܘܠܗ ܥܠܘܠ، ܐܠܦ، العفو، ܐܠܬܚ، ܐܠܦ ܒܣ ܐܘ ܡܝܕܥܬܐ ܐܚܪܝܬܐ. ܐܕܫܐ، ܟܢܘܫܬܐ ܕܐܕܫܢܬܐ ܙܥܘܪܬܐ. ܟܢܘܫܬܐ ܕܐܕܫܢܬܐ ܙܥܘܪܬܐ. ܐܬܚ ܠܬܢܝܬܐ. ܬܢܝܬܐ، ܐܝܐ ܘܠܝܬܐ ܝܠܗ ܛܠܝܟܘܢ، ܐܚܬܘܢ ܫܪܝܬܘܢ ܠܗ، ܒܬܪ ܕܩܪܝܬܘܢ ܠܗ ܐܢܐ ܚܡܫܐ ܡܠܟܘܝܬ̈ܐ ܘܕܝܠܝܬ̈ܝ ܘܛܘܦܣܝ. ܐܚܬܘܢ ܒܡܨܝܬܘܢ ܫܪܝܬܘܢ ܠܗ. ܒܣ ܡܐܟܘܕܘ، ܡܐܟܝܕܚ ܠܗ ܡܘܚܕܕܐ، ܚܙܚ ܕܘܙ ܝܬܘܢ ܫܪܝܢ ܠܗ. ܚܕ، ܠܡܐ ܡܛܟܣܝ ܝܕܘܥ̈ܐ ܡܘܕܥܢܘܝܬ̈ܐ ܐܣܝܪ̈ܐ ܝܠܗ ܒܒܪܝܐ ܚܝܐ؟ ܘܐܡܪ ܝܕܘܥ̈ܐ ܛܡܐ ܩܡ ܐܕܫܢܝ ܠܗ ܟܠ ܒܪܝܐ ܚܝܐ، ܐܝܟ ܚܝܘܬ̈ܐ، ܐܝܟ ܝܥܝܬ̈ܐ. ܐܢܐ ܩܡ ܐܕܫܢܝ ܠܗ ܠܚܡܫܐ. ܛܐ ܬܘܝܐ ܣܢܝ ܛܠܝܗܝ، ܛܐ ܡܟܫܚܬܐ ܕܡܘܕܥܢܘܝܬ̈ܐ، ܛܐ ܡܟܫܚܬܐ ܕܡܘܕܥܢܘܝܬ̈ܐ. ܚܕ، ܐܘ شرح ܝܠܗ ܪܒܐ. ܬܪܝ، ܡܐ ܝܠܗ ܚܡܫܐ ܡܠܟܘܝܬ̈ܐ ܕܒܪܝܐ ܚܝܐ؟ ܐܢܝ ܚܡܫܐ ܟܬܒܝܬܘܢ ܠܗ ܡܠܟܘܝܬ̈ܐ ܕܒܪܝܐ ܚܝܐ. ܐܢܝ ܕܝܠܗ ܚܝܘܬ̈ܐ، ܝܥܝܬ̈ܐ، ܦܛܪܝܬ̈ܐ، ܩܕܡܝܬ̈ܐ، ܟܝܪܬ̈ܐ. ܐܢܝ ܚܡܫܐ ܟܬܒܝܬܘܢ ܠܗ ܦܘܢܝܐ ܕܝܗ. ܐܝܬܠܢ ܐܝܟ ܕܐܟܝ ܡܫܡܗܝ ܝܕܘܥ̈ܐ ܟܠ ܐܕܫܐ ܡܢ ܒܪܝܐ ܚܝܐ. ܟܠ ܐܕܫܐ ܡܢ ܒܪܝܐ ܚܝܐ ܕܐܟܝ ܡܫܡܗܝ ܠܗ، ܒܝܬ ܡܦܠܚܬܐ ܕܓܢܣܐ ܘܐܕܫܐ. ܚܡܫܐ، ܐܝ ܓܘܒܝܐ ܝܠܗ. ܐܝܡܐ ܡܠܟܘܬܐ ܡܢ ܡܠܟܘܝܬ̈ܐ ܕܒܐܬܝܐ ܚܒܫܝ ܒܪܝܐ ܚܝܐ ܚܕܢܝܐ ܕܟܒܪܬܐ، ܠܐ ܚܒܫܐ ܥܠ ܓܪܘܡܐ. ܚܒܫܐ ܒܪܝܐ ܚܝܐ ܚܕܢܝܐ ܕܟܒܪܬܐ، ܠܐ ܚܒܫܐ ܥܠ ܓܪܘܡܐ. ܐܝܢܝ ܡܢ ܕܐܢܐ؟ ܚܕܢܝܐ ܕܟܒܪܬܐ، ܒܣ ܠܐ ܚܒܫܐ ܥܠ ܓܪܘܡܐ. ܐܝܢܝ ܡܢ ܕܐܢܐ ܝܠܗ؟ ܐܠܦ ܝܥܝܬ̈ܐ، ܒܝܬ ܒܟܝܪܬ̈ܐ، ܓܡܠ ܦܛܪܝܬ̈ܐ، ܕܠܬ ܩܕܡܝܬ̈ܐ. ܐܝܢܝ ܝܠܗ؟ ܗܠܒܬ ܕܠܬ ܩܕܡܝܬ̈ܐ. ܩܕܡܝܬ̈ܐ ܐܢܝ ܠܐ ܚܒܫܐ ܥܠ ܓܪܘܡܐ، ܚܕܢܝܐ ܕܟܒܪܬܐ ܝܠܗ. ܐܝ ܚܠܨ ܠܢ ܡܢ ܐܕܫܢܬܐ ܦܪܫܬܐ ܕܒܪܝܐ ܚܝܐ. ܐܢܝ ܚܡܫܐ ܡܠܟܘܝܬ̈ܐ، ܐܝܟ ܕܝܠܗ ܣܘܪܓܕܐ ܟܬܒܝܬܘܢ ܠܗ ܓܘ دفتر، ܐܝܟ ܕܝܠܗ ܣܘܪܓܕܐ ܓܘ ܟܬܒܐ، ܗܕܟ ܓܘ دفتر ܟܬܒܝܬܘܢ ܠܗ ܘܝܠܦܝܬܘܢ ܠܗ ܟܠ ܚܕ ܡܢܝܗܝ ܘܙܕܝܪܘܬܐ. ܠܐ ܒܥܝܢ ܐܡܪܢ ܚܝܘܬ̈ܐ ܘܚܪܝܐ ܩܕܡܝܬ̈ܐ. ܠܐ، ܙܕܝܪܘܬܐ، ܚܝܘܬ̈ܐ، ܝܥܝܬ̈ܐ، ܦܛܪܝܬ̈ܐ، ܒܟܝܪܬ̈ܐ، ܩܕܡܝܬ̈ܐ. ܡܢ ܓܘܪ̈ܐ ܠܙܥܘܪ̈ܐ. بالأخير ܩܕܡܝܬ̈ܐ ܠܐ ܚܙܚ ܠܗ ܒܥܝܢܢ، ܐܠܐ ܡܦܠܚܬܐ ܕܡܪܘܪܘܢܐ ܐܢܝ ܘܒܟܝܪܬ̈ܐ. ܕܦܬܐ ܕ46، ܐܕܫܢܬܐ ܕܚܝܘܬ̈ܐ. ܐܕܫܢܬܐ ܕܚܝܘܬ̈ܐ. ܐܢܝ ܕܐܡܪܢܝ ܐܕܫ̈ܐ ܒܘܫ ܙܥܘܪ̈ܐ ܕܝܠܗ ܓܢܣܐ ܘܐܕܫܐ. ܚܝܘܬ̈ܐ ܒܓܢܝܗܝ، ܘܠܐ ܐܕܫܢ̈ܐ، ܠܐܕܫ̈ܐ ܒܘܫ ܙܥܘܪ̈ܐ ܡܢܝܗܝ. ܒܘܬ ܕܝܠܝܬܝܗܝ. ܐܕܫܢܬܐ ܕܚܝܘܬ̈ܐ ܘܠܐ. ܐܝܬܠܢ ܚܝܘܬ̈ܐ، ܚܕܟܡܐ ܐܝܬܠܗ ܓܪ̈ܡܐ ܚܨܐ ܝܢ ܝܡܪܚ ܠܗ، ܦܩܪܝܬ̈ܐ، ܚܝܘܬ̈ܐ ܡܪܐ ܥܡܘܕܐ ܦܩܪܝܐ، ܐܢ ܦܩܪܬܝܐ، ܘܐܝܬܠܢ ܠܐ ܦܩܪܝܬ̈ܐ، ܚܝܘܬ̈ܐ ܠܝܬ ܠܗ ܥܡܘܕܐ ܦܩܪܬܝܐ، ܐܢ ܦܩܪܝܐ ܚܕ ܝܠܗ. ܐܝܐ ܚܝܘܬ̈ܐ ܦܩܪܝܐ ܘܚܝܘܬ̈ܐ ܠܐ ܦܩܪܝܐ. ܬܒ ܬܐ ܫܩܠܚ ܦܩܪܝܐ ܐܝܢܝ ܝܠܗ؟ ܐܢܐ ܚܡܫܐ ܝܠܗ. ܬܕܥܝܬ̈ܐ، ܛܝܪ̈ܐ، ܪܫܘܦܐ، ܒܪܡܝܝܐ، ܢܘܢ̈ܐ. ܬܐ ܚܠܬ ܡܝܕܥܝܬ̈ܐ ܕܝܗܝ، ܗܘܠܗ ܓܘ ܟܬܒܐ ܟܠ ܚܕ ܡܢܝܗܝ، ܝܠܦܝܬܘܢ ܠܗ، ܟܬܒܝܬܘܢ ܠܗ ܓܘ دفتر، ܘܝܠܦܝܬܘܢ ܠܗ. ܐܝܬܠܢ ܡܝܕܥܬܐ ܕܦܩܪܝܬ̈ܐ ܩܕܡܝܐ ܒܬ ܐܬܚ. ܡܐ ܡܢܕܝ ܝܠܗ؟ ܦܩܪ̈ܝܬܐ، ܚܝܘ̈ܬܐ ܐܝܬܠܗܝ ܥܡܘܕܐ ܦܩܪܬܝܐ. ܐܝ ܩܕܡ ܕܗܝ ܓܘܢܐ ܫܥܘܬܐ. ܚܝܘ̈ܬܐ ܐܝܬܠܗܝ ܥܡܘܕܐ ܦܩܪܬܝܐ. ܐܢܐ ܦܩܪ̈ܝܬܐ ܝܠܗܝ. ܕܐܬܚ ܠܕܐܕܫܝܗܢ، ܚܕ، ܬܕܥܝܬܐ. ܡܐ ܡܢܕܝ ܝܠܗ ܒܓܘܢܐ ܫܥܘܬܐ؟ ܡܐ ܡܢܕܝ ܝܠܗ ܬܕܥܝܬܐ؟ ܚܝܘ̈ܬܐ ܦܩܪ̈ܝܐ ܡܟܘܣܝܐ ܣܥܪܐ، ܡܦܪܝ ܚܠܒܐ ܬܘܪܣܝܐ ܙܥܘܪܝܗܝ. ܛܘܦܣܐ ܐܝܟ ܡܢܝ؟ ܐܝܟ ܩܛܐ ܘܟܠܒܐ ܘܣܘܣܝܐ ܝܠܗ ܡܢ ܬܕܥܝܬܐ. ܐܢܐ ܛܘܦܣܐ ܕܝܗܝ. ܐܘܐ تعريف ܬܕܥܝܬܐ ܝܠܗ. ܕܐܬܚ ܠܛܝܪ̈ܐ. ܡܝܕܥܬܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܦܩܪ̈ܝܬܐ ܟܣܐ ܓܘ ܫܡܝܐ ܦܪ̈ܐ، ܥܕܪܢ ܦܪ̈ܐ ܛܝܪ̈ܐ ܠܦܪܚܬܐ ܘܫܚܝܢܘܬܐ. ܛܘܦܣܐ ܐܝܟ ܡܢܝ؟ ܒܘܡܐ، ܢܫܪܐ، ܒܒܓܐ، ܝܠܗ ܡܢ ܛܝܪ̈ܐ. ܐܝ ܛܘܦܣܐ ܕܝܗ ܠܐ ܝܠܗ ܡܢ تعريف، ܠܐ ܝܠܗ ܡܢ ܡܝܕܥܬܐ. ܗܠ ܫܚܝܢܘܬܐ ܝܠܗ ܡܝܕܥܬܐ. ܕܐܬܚ ܠܕܪܫܘܦܐ، ܐܝ ܕܝܠܗ ܐܬܠܬܐ. ܪܫܘܦܐ، ܐܦ ܐܢܝ ܚܝܘ̈ܬܐ ܦܩܪ̈ܝܬܐ ܝܠܗܝ، ܓܠܕܐ ܒܪܝܙܐ ܚܒܫ ܥܠ ܥܟܘܒܐ. ܓܠܕܝܗܢ ܒܪܝܙܐ ܝܠܗ ܚܒܫ ܥܠ ܥܟܘܒܐ. ܗܠ ܥܟܘܒܐ. تعريف ܕܪܫܘܦܐ، ܡܝܕܥܬܐ ܕܝܗ. ܕܐܬܚ ܠܕܒܪܡܝܝܐ. ܒܪܡܝܝܐ، ܐܝ ܕܐܪܒܥܐ، ܓܠܕܝܗܝ ܪܛܝܒܐ ܝܠܗ ܣܦܝܩܐ ܡܢ ܩܠܦ̈ܐ ܐܘ ܥܟܘܒܐ، ܣܘܓܐ ܫܪܝ ܚܝܘܬܝܗܝ ܓܘ ܡܝܐ، ܐܠܐ ܡܫܢܐ ܠܝܒܫܐ، ܒܬܪ ܡܛܝܬܐ ܦܩܥܐ ܝܠܗ ܡܢ ܒܪܡܝܝܐ ܛܘܦܣܐ ܕܝܗܝ. ܐܝܐ ܡܝܕܥܬܐ ܕܪܫܘܦܐ ܝܠܗ. ܗܠ ܝܒܫܐ، ܐܠܐ ܡܫܢܐ ܠܝܒܫܐ. ܐܢܐ ܡܝܕܥܝܬܐ ܟܬܒܝܬܘܢ ܠܗ ܓܘ دفتر ܘܝܠܦܝܬܘܢ ܠܗ. ܕܐܬܚ ܠܕܢܘܢܐ، ܟܠܗ ܬܢܝܬܐ ܝܠܗ، ܣܕܪܐ ܕܐܪܒܥܐ ܕܫܩܝܠ ܠܗ. ܬܢܝܬܐ ܝܠܗ ܛܠܝܟ ܢܘܢܐ. ܡܝܕܥܬܐ ܕܢܘܢܐ ܡܐ ܡܢܕܝ ܝܠܗ؟ ܦܩܪ̈ܝܬܐ ܡܥܒܪܝ ܚܝܘܬܝܗܝ ܟܠܗ ܓܘ ܡܝܐ. ܐܝܐ ܡܝܕܥܬܐ ܕܢܘܢܐ ܝܠܗ. ܕܐܬܚ ܠܐܟܐ ܐܘ سؤال. ܡܐ ܝܠܗ ܕܝܠܝܬܐ ܡܫܘܬܦܐ ܒܝܢ ܟܠܝܗܝ ܦܩܪ̈ܝܬܐ؟ ܡܐ ܡܢܕܝ ܝܠܗ ܡܢܕܝܢ̈ܐ ܕܡܫܪܟܝ ܟܠܝܗܝ ܦܩܪ̈ܝܬܐ؟ ܟܠܝܗܝ ܡܐ ܐܝܬܠܗܝ؟ ܟܠܝܗܝ ܐܝܬܠܗܝ ܥܡܘܕܐ ܦܩܪܬܝܐ. ܐܘܐ ܠܦܘܢܝܐ ܕܝܗ. ܚܘܪܘ ܐܘ ܪܫܡܐ ܝܠܘܦܐ، ܐܝܬܠܗܝ ܐܘ ܚܘܕܪܐ ܦܩܪܝܐ ܘܠܐ، ܚܝܘܬ̈ܐ ܦܩܪܝܐ ܘܚܝܘܬ̈ܐ ܠܐ ܦܩܪܝܬܐ. ܐܝܢܝ ܒܘܫ ܪܒܐ ܝܠܗܝ؟ ܚܝܘܬ̈ܐ ܠܐ ܦܩܪܝܬܐ ܒܘܫ ܪܒܐ ܝܠܗܝ، 97 ܡܐ، ܟܡܐ ܪܒܐ ܝܠܗܝ. بالنسبة ܠܦܚܡܘܬܐ ܕܦܩܪܝܬܐ، ܐܢܝ ܕܝܠܗܝ 3 ܡܢ 100. ܐܘ ܪܫܡܐ ܪܫܡܝܬܘܢ ܠܗ ܓܘ دفتر، ܓܘ ܣܦܪܘܢܐ. 97 ܠܐ ܦܩܪܝܐ، 3 ܡܢ 100 ܦܩܪܝܐ. ܐܢܐ ܚܝܘܬ̈ܐ ܦܩܪܝܐ ܝܠܗ. ܕܐܬܚ ܠܚܝܘܬ̈ܐ ܠܐ ܦܩܪܝܐ. ܚܝܘܬ̈ܐ ܕܠܝܬ ܠܗ ܥܡܘܕܐ ܦܩܪܬܝܐ. ܐܝܟ ܡܢܝ؟ ܐܝܟ ܬܠܬܐ ܝܠܗ ܐܢܝ، ܩܘܪܨܠܝܬܐ ܘܪܟܝܟܬܐ ܘܬܘܠܥܐ. ܟܬܘܒ ܠܗ، ܐܚܬܘܢ ܟܬܒܬܘܢ ܠܗ ܠܘܚܐ، ܗܕܟ ܟܬܘܒ ܠܗ ܓܘ دفتر ܒܘܫ ܣܢܝ الملخص ܝܠܗ ܕܚܦܝܛܬܘܢ ܠܗ. ܐܢܐ ܬܠܬܐ ܡܢ ܠܐ ܦܩܪܝܬܐ ܝܠܗ. ܪܟܝܟܬܐ ܐܝܟ ܚܠܙܘܢܐ ܘܙܠܒܬܐ. ܩܘܪܨܠܝܬܐ ܐܝܟ ܕܒܫܐ ܘܕܕܘܐ. ܐܝܬܠܢ ܬܘܠܥܐ، ܟܠܘܟܘܢ ܕܚܙܝ ܬܘܠܥܐ ܕܝܗܒܝ ܓܘ ܥܦܪܐ. ܗܘܠ تعريف ܕܝܗܝ ܓܘ ܟܬܒܐ، ܠܐ ܦܩܪܝܬܐ، العفو، ܩܕܡܝܐ ܠܐ ܦܩܪܝܬܐ، ܐܢܝ ܚܝܘܬ̈ܐ ܕܠܝܬ ܠܗ ܥܡܘܕܐ ܦܩܪܬܝܐ. ܕܐܬܚ ܠܕܩܘܪܨܠܝܬܐ، ܐܠܬܚ ܡܢ ܠܐ ܦܩܪܝܬܐ ܒܓܘܢܐ ܫܥܘܬܐ، ܐܠܬܚ ܡܢܝܗܝ، ܓܘ ܕܪܫܐ ܕܓܪܓܐ، ܩܘܪܨܠܝܬܐ ܝܠܗ ܠܐ ܦܩܪܝܬܐ، ܡܪܐ ܐܩܠܬܐ. ܚܒܫܝ ܚܕܟܡܐ ܩܘܪܨܠܝܬܐ، ܓܘ ܓܘܫܡܐ ܕܩܘܪܨܠܝܬܐ، ܠܐ، العفو، ܗܠ ܩܪܝܢܐ ܠܘܟܘܢ ܡܝܕܥܬܐ ܕܝܗܝ، ܩܘܪܨܠܝܬܐ ܝܠܗ ܠܐ ܦܩܪܝܬܐ، ܡܪܐ ܐܩܠܬܐ، ܗܠ ܐܩܠܬܐ. ܐܝܐ ܩܘܪܨܠܝܬܐ، ܐܡܪܢܝ ܐܝܟ ܡܢܝ؟ ܐܝܟ ܕܒܫܐ ܘܕܕܘܐ. ܕܐܬܚ ܠܕܪܟܝܟܬܐ، ܝܠܗ ܠܐ ܦܩܪܝܬܐ، ܟܣܐ ܚܕܟܡܐ ܡܢܝܗܝ ܙܠܦܐ ܘܠܐ ܓܘ، ܪܟܝܟܬܐ ܘܠܐ ܓܘ ܬܪܩܫܝܬܐ. ܐܦ ܩܘܪ̈ܣܢܝܬܐ، واضح ܝܠܗ. ܒܣ ܓܘ ܢܫܥܘܬܐ، ܠܐ ܝܠܗ ܡܐܘܫܪܐ ܝܠܗ ܒܓܘ ܢܫܥܘܬܐ. ܪܟܝܟܬܐ ܐܠܬܚ ܡܢܗ، ܪܟܝܟܬܐ ܝܠܗ ܠܐ ܦܩܪܝܬܐ، ܡܟܣܐ ܚܕܟܡܐ ܡܢܝܗܝ ܙܠܦܐ ܒܪܝܐ. ܐܝܟ ܡܢܝ؟ ܐܝܟ ܚܠܙܘܢܐ ܘܙܠܦܬܐ. ܐܢܝ ܡܢ ܪܟܝܟܬܐ ܝܠܗ. ܬܠܬܐ، ܬܘܠܥܐ. ܬܘܠܥܐ ܕܐܪܥܐ ܘܬܘܠܥܐ ܕܣܡܝܐ ܘܬܘܠܥܐ ܡܫܛܚܝܐ. ܐܢܝ ܡܢ ܠܐ ܦܩܪܝܬܐ ܝܠܗ. ܐܝܬܠܢ ܐܘ ܫܘܐܠܐ ܐܟܐ ܠܬܚܬ، ܡܐ ܝܠܗ ܕܝܠܝܬܐ ܡܫܘܬܦܐ ܒܝܢ ܠܐ ܦܩܪܝܐ؟ عكس ܕܦܩܪܝܐ. عكس ܕܗܘ ܣܘܐܠ ܝܠܗ، ܗܦܟܐ ܕܝܗ ܝܠܗ. ܡܐ ܡܢ ܕܝܠܝܬܐ ܡܫܘܬܦܐ ܒܝܢ ܠܐ ܦܩܪܝܬܐ؟ ܠܝܬ ܠܗܝ ܥܡܘܕܐ ܦܩܪܬܝܐ. ܐܘܐ ܝܠܗ ܦܘܢܝܐ ܕܝܗ. ܕܐܬܚ ܠܕܦܬܐ ܕ49، ܬܢܝܬܐ ܝܠܘܦܐ. ܐܦ ܐܝܐ ܘܠܝܬܐ ܝܠܗ ܟܬܒܝܬܘܢ ܠܗ ܓܘ دفتر، ܫܘܐܠܐ ܘܦܘܢܝܐ ܕܝܗ. ܣܒܒ مهم ܝܠܗ ܓܘ امتحان، ܐܝܡܢ ܕܐܬܚ ܪܒܐ ܡܢ ܕܐܢܐ ܫܘܐܠܐ ܘܦܘܢܝܐ. ܦܢܝ ܥܠܡܐ ܕܐܬܐ. ܬܢܝܬܐ، ܦܬܐ 49، ܚܕ. ܐܝܡܐ ܟܢܘܫܬܐ ܡܢ ܦܩܪܝܬܐ ܡܫܪܐ ܚܝܘܬܝܗܝ ܓܘ ܡܝܐ ܟܐܢ ܦܠܛ ܠܝܒܫܐ؟ ܐܝܢܝ ܚܝܘܬ̈ܐ ܡܫܪܝ ܚܝܘܬܝܗܝ ܓܘ ܡܝܐ ܟܐܢ ܦܠܛ ܠܝܒܫܐ؟ ܦܘܢܝܐ، ܐܚܬܘܢ ܓܪܓ ܝܕܥܝܬܘܢ ܠܗ. ܒܬܪ ܩܡ ܝܠܦܝܬܘܢ ܠܗ ܐܢܐ ܚܡܫܐ ܐܕܫ̈ܐ، ܐܝܢܝ ܝܠܗܝ؟ ܒܪܡܝܝܐ. ܬܪܝ، ܒܡܐ ܟܐ ܚܠܦܐ ܙܩܪܩܘܕܐ ܡܢ ܪܚܫܐ؟ ܙܩܪܩܘܕܐ ܡܢ ܪܚܫܐ، ܡܥܢܝ ܙܩܪܩܘܕܐ ܟܡܐ ܐܩܠܬ̈ܐ ܐܝܬܠܗ؟ ܬܡܢܝܐ. ܘܪܚܫܐ ܟܠܗ، ܟܡܐ ܐܩܠܬ̈ܐ ܐܝܬܠܗ؟ ܐܢܝ ܐܫܬܐ. ܐܝܐ ܝܠܗ ܚܠܝܦܘܬܐ ܕܝܗܝ. ܘܠܐ ܚܫܝܒ ܠܗ ܙܩܪܩܘܕܐ ܠܐ ܝܠܗ ܡܢ ܪܚܫܐ، ܣܒܒ ܐܝܬܠܗ ܬܡܢܝܐ ܐܩܠܬ̈ܐ. ܟܠܗ ܪܚܫܐ ܐܝܬܠܗ ܐܫܬܐ ܐܩܠܬ̈ܐ. ܐܝܬܠܢ ܕܐܘܐ ܕܚܡܫܐ، ܓܘܒܝܐ، ܐܝܡܐ ܡܢ ܚܝܘܬ̈ܐ ܕܒܐܬܝܐ ܠܐ ܝܠܗܝ ܡܢ ܦܩܪܝܬܐ؟ ܐܝܢܝ ܡܢ ܕܐܢܐ ܠܐ ܝܠܗ ܦܩܪܝܬܐ؟ ܐܠܦ ܪܫܘܦܐ، ܒܝܬ ܬܕܥܝܬܐ، ܓܡܠ ܒܪܡܝܝܐ، ܕܠܬ ܩܘܪܨܠܝܬܐ. ܕܠܬ ܕܪܘܪ ܚܘܕܪܐ ܩܘܪܨܠܝܬܐ. ܐܘܐ ܦܪܩ ܠܢ ܝܠܘܦܐ ܡܢ ܐܕܫܢܬܐ ܕܚܝܘܬ̈ܐ. ܐܝܐ ܝܠܗ ܐܕܫܢܬܐ ܕܚܝܘܬ̈ܐ، ملخص ܕܝܗ، ܦܩܪܝܐ ܘܠܐ ܦܩܪܝܐ. ܦܩܪܝܐ ܐܢܐ ܚܡܫܐ ܐܕܫ̈ܐ ܝܠܗܝ، ܠܐ ܦܩܪܝܐ ܐܢܐ ܬܠܬܐ ܝܠܗܝ، ܟܠ ܚܕ ܡܢܝܗܝ ܛܘܦܣܐ، ܐܢܐ ܡܝܕܥܝܬ̈ܐ ܕܝܗܝ ܟܬܒܝܬܘܢ ܠܗ ܒܓܢܗ ܚܫܚܬܐ ܓܘ دفتر، ܡܝܕܥܝܬ̈ܐ ܕܝܗܝ. ܘܬܢܝܬܐ، ܐܦ ܐܝܐ ܫܘܐܠܐ ܘܦܘܢܝܐ، ܟܬܒܝܬܘܢ ܠܗ ܓܘ دفتر ܘܝܠܦܝܬܘܢ ܠܗ. ܐܢܐ ܕܚܝܘܬ̈ܐ ܝܗܘܐ، ܐܕܫܢܬܐ ܕܚܝܘܬ̈ܐ. ܒܬ ܐܬܚ ܐܠ ܐܕܫܢܬܐ ܕܝܥܝܬ̈ܐ. ܐܕܫܢܬܐ ܕܝܥܝܬ̈ܐ. ܝܥܝܬ̈ܐ، ܐܦ ܝܥܝܬ̈ܐ ܐܝܬܠܗ ܐܕܫܢܬܐ. ܐܝܬܠܢ ܝܥܝܬ̈ܐ ܡܥܢܝ̈ܐ ܘܝܥܝܬ̈ܐ ܠܐ ܡܥܢܝ̈ܐ. ܡܥܢܝ̈ܐ ܐܝܟ ܣܪܚܣ ܘܐܝܠܢܐ. ܠܐ ܡܥܢܝ̈ܐ ܐܝܟ ܚܙܙܐ. ܒܬ ܐܬܚ ܐܠ ܡܝܕܥܝܬܝܗܝ. ܡܥܢܝ̈ܐ ܗܪ ܡܢ ܫܡܝܗܝ، ܡܥܢܝ̈ܐ ܐܝܬ ܓܘܝܗܝ ܐܒܘܒ̈ܐ. ܐܝܠܢܐ ܓܘܪܐ ܐܝܬ ܓܘܝܗܝ ܐܒܘܒ̈ܐ. ܡܫܢܝ ܡܝ̈ܐ ܘܗܘܠܐ ܬܘܪܣܝܐ. ܐܢ ܐܒܘܒ̈ܐ ܐܝܟܐ ܝܗܘܝ؟ ܓܘ ܥܩܪܐ ܘܫܩܐ ܘܛܪܦܐ. ܠܐ ܡܥܢܝ̈ܐ ܠܝܬ ܠܗ ܐܒܘܒ̈ܐ. ܐܢܝ ܙܥܘܪ̈ܐ ܝܗܘܝ ܐܝܟ ܚܙܙܐ. ܘܥܩܪܝܗܝ ܩܘܪܒܐ ܕܥܦܪܐ ܪܘܐ. ܬܡܐ أول ما ܕܐܬܝܐ ܡܛܪܐ، ܩܕ ܡܝܨܝ ܠܗ ܓܠܓܠ ܕܡܝ̈ܐ ܘܩܒܨܝ ܠܗ ܓܘ ܥܩܪܐ ܕܝܠܗ ܢܩܝܕܐ ܘܟܪܝܐ. ܘܣܘܓܝܗܝ ܐܝܟܐ ܪܘܝ؟ ܓܘ ܦܢܝܬܐ ܛܠܢܐ ܘܪܛܝܒܐ. ܣܒܒ ܠܝܬ ܠܗ ܥܩܪܐ ܘܫܩܐ ܘܛܪܦܐ. ܓܘ ܦܢܝܬܐ ܛܠܢܐ ܘܪܛܝܒܐ ܪܘܝ. ܝܥܝܬ̈ܐ ܡܥܢܝ̈ܐ، ܡܝܕܥܬܐ ܕܝܗܝ ܗܘܠ ܒܓܘ ܢܫܥܘܬܐ، ܐܝܬ ܠܗ ܐܒܘܒ̈ܐ، ܘܐܢܝ ܐܒܘܒ̈ܐ ܗܘܝ ܓܘ ܥܩܪܐ ܘܫܩܐ ܘܛܪܦܐ. ܗܠ ܛܪܦܐ. ܐܝܐ ܡܝܕܥܬܐ ܕܝܥܝܬ̈ܐ ܡܥܢܝ̈ܐ. ܡܪܢܝ ܐܝܟ ܛܘܦܣܐ ܕܝܗܝ ܐܝܟ ܣܪܚܣ ܘܐܝܠܢܐ، ܟܬܒܝܬܘܢ ܠܗ ܓܘ دفتر. ܐܝܬܠܢ ܐܟܐ ܐܘ سؤال، ܫܘܐܠܐ ܝܠܘܦܐ. ܡܐ ܡܫܢ̈ܐ ܐܒܘܒ̈ܐ ܕܝܥܝܬ̈ܐ ܡܥܢܝ̈ܐ؟ ܘܫܢܝ ܡܝܐ ܘܗܘܠܐ ܬܘܪܣܝܐ ܟܕ ܦܘܢܝܐ ܕܝܗ. ܚܘܪ ܐܝܟ ܗܘ ܪܣܡܐ، ܐܝܟ ܣܪܚܣ ܝܠܗ ܚܘܪ ܐܒܘܒܐ ܕܝܗ. ܘܐܢܐ ܡܓܘܝܪܐ ܠܗ ܪܫܡܐ ܕܝܗ، ܛܪܦܐ ܕܣܪܚܣ ܐܒܘܒܐ ܕܝܗ، ܕܐܟܝ ܝܗܘܝ. ܘܐܝܟ ܐܝܬܠܢ ܐܢ ܐܝܠܢ̈ܐ ܐܒܘܒܝܗܝ، ܚܘܪ، ܐܘܐ، ܕܐܟܝ ܝܗܘܐ. ܐܝܬܠܗ ܟܘܬܢܬܐ ܘܐܝܬܠܗ ܩܝܣܐ ܬܠܝܠܐ ܘܚܠܩܝܬܐ ܪܘܝܬܐ ܘܩܝܣܐ ܬܡܝܡܐ، ܦܐ ܪܣܡܝ ܝܠܗ. ܟܘܬܢܬܐ ܕܐܝܠܢܬܐ ܘܩܝܣܐ ܬܡܝܡܐ ܘܚܠܩܬܐ ܕܪܘܝܬܐ ܘܩܝܣܐ ܬܠܝܠܐ. ܐܘܐ ܚܕ ܩܛܥܐ ܡܢ ܓܘܙܥܐ ܝܠܗ ܡܚܙܘܝܐ. ܓܘܙܥܐ ܕܐܝܠܢ̈ܐ، ܐܝܠܢ̈ܐ، ܐܢܝ ܕܝܠܗ ܡܢ ܝܥܝܬܐ ܡܢܝܐ ܕܚܒܫܝ ܥܠ ܐܒܘܒܐ، ܘܐܢܝ ܐܒܘܒܐ ܐܝܟܐ ܝܗܘܝ؟ ܓܘ ܥܩܪܐ ܘܫܩܐ ܘܛܪܦܐ. ܕܐܬܚ ܠܝܥܝܬܐ ܕܠܐ ܐܒܘܒܐ، ܝܥܝܬܐ ܠܐ ܡܢܝܐ، ܐܢܝ ܕܝܠܗ ܛܘܦܣܐ ܕܝܗ ܐܝܟ ܚܙܙܐ. ܝܥܝܬܐ ܠܐ ܡܢܝܐ، ܡܝܕܥܬܐ ܕܝܗ، ܐܝ ܓܘܢܐ ܫܥܘܬܐ، ܠܝܬ ܓܘܗ ܐܒܘܒܐ. ܘܠܐ ܦܝܕ ܡܝܐ ܠܥܕܬܐ، ܦܝܕ ܡܢܝܚܘܬܐ ܡܢ ܟܒܪܬܐ ܠܚܪܬܐ. ܐܘܐ ܡܝܕܥܬܐ ܕܝܥܝܬܐ ܠܐ ܡܢܝܐ، ܠܝܬ ܓܘܗ ܐܒܘܒܐ، ܘܠܐ ܦܝܕ ܡܢܝܚܘܬܐ ܡܢ ܟܒܪܬܐ ܠܚܪܬܐ. ܓܘ ܝܥܝܬܐ ܠܐ ܡܢܝܐ ܠܝܬ ܓܘܗ ܐܒܘܒܐ، ܐܝܢܐ ܡܛܝ ܡܫܢܝ ܡܝܐ ܓܘ ܝܥܝܬܐ، ܡܫܢܝ ܡܢ ܟܒܪܬܐ ܠܚܪܬܐ. ܛܘܦܣܐ ܕܝܗܝ ܐܡܪܢܝ ܐܝܟ ܚܙܙܐ. ܐܝܬܠܢܝ ܐܘ ܫܘܐܠܐ. ܐܝܬܠܢܝ ܐܟܐ ܓܝ ܡܐܫܪܘ ܠܗ ܝܠܘܦܐ. ܐܘ ܝܥܝܬܐ ܡܢܝܐ، ܐܘ ܫܥܘܬܐ، ܐܝ تعريف ܕܝܗ ܐܠܬܚ ܡܢܗ ܕܝܗ. ܝܥܝܬܐ ܠܐ ܡܢܝܐ ܪܘܝ ܓܘ ܫܘܦܢ̈ܐ ܪܛܝܒ̈ܐ، ܘܠܐ ܫܩܠܝ ܥܓܪܐ ܐܘ ܝܘܪܟܐ ܓܘܪܐ، ܙܥܘܪܐ ܝܠܗ. ܠܐ ܫܩܠܝ ܥܓܪܐ ܐܘ ܝܘܪܟܐ ܓܘܪܐ. ܐܝܬܠܢܝ ܐܟܐ ܐܘ ܓܪܓܐ ܐܚܪܝܐ، ܠܐ ܐܚܪܝܐ، ܓܪܓܐ ܩܡ ܕܗܘ ܐܚܪܝܐ ܒܬܪܝ، ܝܥܝܬܐ ܠܐ ܡܢܝܐ ܠܝܬ ܠܗ ܥܩܪܐ ܝܢ ܫܩܐ ܝܢ ܛܪܦܐ، ܡܢܬܐ ܐܘ ܣܗܡܐ ܚܘܕܪܝܐ. ܐܝܬ ܓܘ ܟܘܕܝ ܒܠܟܐ ܕܡܚܘܐ ܐܝܟ ܛܪܦܐ، ܐܠܐ ܠܐ ܝܠܗ ܛܪܦܐ ܫܪܝܪܐ، ܒܗܝ ܠܝܬ ܠܗ ܐܒܘܒܐ. ܐܝܢܐ ܕܐܟܝ ܡܫܢܝ ܡܝܐ، ܗܪ ܓܘ ܡܝܕܥܬܐ ܕܝܗ، ܡܢ ܟܒܪܬܐ ܠܚܪܬܐ. ܐܝܬܠܢܝ ܐܘܐ ܫܘܐܠܐ، ܕܐܟܝ ܡܫܢܝ ܡܝܐ ܥܒܪ ܝܥܝܬܐ ܠܐ ܡܢܝܐ ܡܢ ܟܒܪܬܐ ܠܚܪܬܐ، ܦܘܢܝܐ ܕܝܗ. ܐܝܬܠܢܝ ܐܟܐ ܦܐܬܐ ܕ55، ܬܢܝܬܐ. ܐܡܪܝ ܛܠܘܟܘܢ ܝܠܘܦ̈ܐ ܠܐ ܡܢܫܝܬܘܢ، ܡܝܕܥܝܬܐ ܟܬܒܝܬܘܢ ܠܗܝ، ܘܬܢܝܬܐ ܦܝܐ ܫܘܐܠܐ ܕܝܗ ܘܦܘܢܝܐ ܕܝܗ ܓܘ ܕܦܬܪ. ܬܢܝܬܐ، ܚܕ. ܡܐ ܝܠܗ ܬܪܝܢ ܟܢܘܫܝܬ̈ܐ ܪ̈ܫܝܐ ܕܝܥܝܬܐ؟ ܐܝܢܝ ܝܠܗ ܟܢܘܫܝܬ̈ܐ ܪ̈ܫܝܐ؟ ܐܢܐ ܝܠܗ. ܝܥܝܬܐ ܡܢܝܐ، ܬܪܝ، العفو، ܝܥܝܬܐ ܡܢܝܐ، ܝܥܝܬܐ ܠܐ ܡܢܝܐ. ܐܝܟܐ ܐܝܬ ܐܒܘܒܐ ܕܝܥܝܬܐ ܡܢܝܐ؟ ܐܝܟܐ ܝܠܗ ܐܒܘܒܝܗܝ؟ ܓܘ ܥܩܪܐ، ܫܩܐ ܘܛܪܦܐ. ܦܘܢܝܐ ܕܝܗ ܐܘܐ ܝܠܗ. ܬܠܬܐ، ܝܥܝܬܐ ܠܐ ܡܢܝܐ ܠܝܬ ܓܘܗ ܐܒܘܒܐ. ܓܘ ܐܝܡܐ ܫܘܦܐ ܘܠܐ ܕܪܘܝ ܐܢܝ ܝܥܝܬܐ؟ ܝܥܝܬܐ ܡܢܝܐ ܠܝܬ ܓܘܗ ܐܒܘܒܐ. ܓܘ ܐܝܢܝ ܫܘܦܐ ܘܠܐ ܕܪܘܝ؟ ܐܡܪܝܢܝ ܓܘ ܫܘܦܢ̈ܐ ܪܛܝܒ̈ܐ ܘܛܠܢ̈ܐ. ܪܛܝܒ̈ܐ ܘܛܠܢ̈ܐ. ܐܪܒܥܐ، ܐܝܐ ܓܘܒܝܐ ܝܠܗ. ܡܐ ܟܐ ܒܪܐ ܠܝܥܝܬܐ ܐܢ ܬܒܝܪܗ ܓܘܙܥܝ؟ ܠܐ، العفو، ܚܡܫܐ ܐܝܐ ܝܠܗ. ܚܡܫܐ، ܐܝܢܝ ܡܢ ܡܐ ܕܒܐܬܝܐ ܝܠܗ ܛܘܦܣܐ ܥܠ ܝܥܝܬܐ ܠܐ ܡܢܝܐ؟ ܓܘܒܝܐ. ܐܠܦ، ܐܝܢܝ ܝܠܗ ܛܘܦܣܐ ܕܐܢܐ ܝܥܝܬܐ ܠܐ ܡܢܝܐ؟ ܐܠܦ ܝܥܝܬܐ ܚܪܝܛܐ، ܒܝܬ ܣܪܚܣ، ܓܡܠ ܚܙܙܐ، ܕܠܬ ܗܒܒܐ. ܓܡܠ ܚܙܙܐ. ܓܡܠ ܐܘ ܚܙܙܐ ܡܢ ܝܥܝܬܐ ܠܐ ܡܢܝܐ. ܐܝܬܠܢܝ ܫܘܐܠܐ ܕܐܪܒܥܐ ܝܠܘܦܐ ܬܢܝܬܐ ܩܡ ܦܝܕܢ ܪܢܝܐ ܚܡܢܢܐ. ܡܐ ܟܐ ܒܪܐ ܠܝܥܝܬܐ ܐܢ ܬܒܝܪܗ ܓܘܙܥܝ؟ ܝܥܝܬܐ ܓܘܪܬܐ، ܐܢ ܓܘܙܥܐ ܕܝܗ ܬܒܝܪܗ، ܡܐ ܒܬ ܐܬܝܐ ܐܠܝܗܝ ܐܚܬܘܢ ܡܘܪܘ، ܓܪܓ ܐܚܬܘܢ ܓܘܒܝܬܘܢ ܠܗܘ سؤال، ܛܠܝܟܘܢ ܡܠܗܒܐ. ܬܐܬܚ ܠܕܦܬ 56، ܣܢܝܬܐ ܘܛܘܝܒܐ ܠܒܘܚܪܢܐ. ܐܝܬܠܢ ܐܢ ܚܫܚܬܐ، ܕܪܝܬܘܢ ܠܗ ܩܕ ܣܦܩܘܬܐ. ܐܢ ܐܕܫܢܬܐ، ܡܠܟܘܬܐ، ܩܕܡܝܬܐ، ܒܟܝܪܬܐ، ܦܛܘܪܝܬܐ، ܓܢܣܐ، ܐܕܫܐ، ܦܩܪܝܬܐ، ܬܕܥܝܬܐ، ܛܝܪܐ، ܪܫܘܦܐ، ܒܪܡܝܝܐ، ܢܘܢ̈ܐ، ܠܐ ܦܩܪܝܬܐ، ܝܥܝܬܐ ܡܥܢܝܐ، ܝܥܝܬܐ ܠܐ ܡܥܢܝܐ. ܐܝ ܩܕܡܝܬܐ، ܚܢܟܝ ܡܠܝܙܢ ܡܢܝܟܘܢ ܝܠܘܦ̈ܐ، ܣܒܒ ܠܝܬ ܦܝܫܐ ܥܕܢܐ ܦܪܩ ܕܪܣܐ. ܐܝ ܩܕܡܝܬܐ ܡܠܟܘܬܐ. ܐܝ ܓܘܪܬܐ ܐܝܢܝ ܝܠܗ؟ ܡܠܟܘܬܐ. ܬܪܝ، ܚܝܘܬܐ ܠܝܬ ܠܗ ܥܡܘܕܐ ܦܩܪܝܐ، ܡܢܝ ܝܠܗ؟ ܠܐ ܦܩܪܝܬܐ. ܬܠܬܐ، ܝܥܝܬܐ ܝܢ ܡܥܢܝܐ ܘܝܢ ܠܐ ܡܥܢܝܐ. ܐܢܝ ܒܣܢܕܬܐ ܠܐܝܬܘܬܐ ܕܐܒܘܒܐ. ܕܐܪܒܥܐ، ܣܦܝܩܐ ܩܕܡܝܐ ܓܢܣܐ ܘܐܕܫܐ. ܝܠܗ ܬܪܝ ܟܢܘܫܝܬ̈ܐ ܙܥܘܪ̈ܐ. ܚܡܫܐ، ܚܝܘܬܐ ܡܪܝ ܥܡܘܕܐ ܦܩܪܝܐ ܦܝܫܝ ܡܫܘܡܗܐ ܒ، ܐܝܢܝ ܝܠܗ ܚܝܘܬܐ؟ ܐܢܐ ܦܩܪܝܬܐ، ܕܐܝܬ ܠܗ ܥܡܘܕܐ ܦܩܪܝܬܐ. ܦܩܪܝܬܐ ܓܘ ܣܦܝܩܐ. ܐܫܬܐ، ܩܕܡܝܬܐ ܘܒܟܝܪܬܐ. ܫܒܥܐ، ܢܘܢ̈ܐ، ܒܪܡܝܝܐ، ܪܫܘܦܐ. ܬܡܢܝܐ، ܛܝܪܐ، ܬܕܥܝܬܐ. ܬܫܥܐ، ܡܦܠܚܝ ܝܕܘܥܐ ܡܐ؟ ܐܕܫܢܬܐ. 10، ܦܛܘܪܝܬܐ. ܕܐܬܚ ܠܕܓܘܒܝܐ، ܟܪܘܟ ܐܬܘܬܐ ܠܓܘܒܝܐ ܠܚܝܡܐ. ܐܝ ܩܕܡܝܬܐ، ܐܝܢܝ ܡܢ ܡܐ ܕܒܐܬܝܐ ܝܠܗ ܡܢ ܩܕܡܝܬܐ، ܐܝܢܝ ܝܠܗ ܡܢ ܩܕܡܝܬܐ؟ ܒܟܬܝܪܝܐ. ܒܝܬ. ܬܪܝ، ܓܘ ܝܥܝܬܐ ܠܐ ܡܥܢܝܐ ܡܫܢܝ ܡܝܐ ܐܝܟܐ؟ ܓܡܠ، ܡܢ ܟܒܪܬܐ ܠܐܚܪܝܬܐ، ܐܡܪܝ ܛܠܝܟܘܢ، ܓܡܠ ܝܠܗ ܕܘܙ. ܬܠܬܐ، ܐܝܢܝ ܡܢ ܐܘܬܐ ܡܢ ܝܥܝܬܐ ܡܥܢܝܐ ܚܒܫܝ ܥܠ ܐܒܘܒܐ، ܠܫܢܝܬܐ ܕܡܝܐ ܡܠܘܐܐ ܬܘܪܣܝܐ؟ ܐܠܦ، ܛܪܦܐ. ܐܪܒܥܐ، ܐܝܡܐ ܡܢ ܡܐ ܕܒܐܬܝܐ ܠܐ ܡܬܪܨ ܡܠܟܘܬܐ؟ ܐܝܢܝ ܡܢ ܕܐܢܐ ܠܐ ܡܬܪܨ ܡܠܟܘܬܐ؟ ܦܩܪܝܬܐ ܠܝܬ ܓܘ ܡܠܟܘܬܐ، ܕܠܬ. ܚܡܫܐ، ܐܝܟܐ ܡܛܝ ܥܘܓܒܪܝܬܐ ܒܗܝܟܠܐ ܠܐ ܦܩܪܝܬܐ؟ ܐܠܦ، ܓܒ ܩܘܪܨܠܐ ܕܙܠܦܐ ܡܙܝܥܢܐ. ܐܫܬܐ، ܐܝܡܐ ܡܢ ܦܩܪܝܬܐ ܕܒܐܬܝܐ ܡܟܘܣܝܐ ܝܠܗ ܒܣܥܪܐ، ܡܡܨܝ ܙܥܘܪ̈ܐ ܠܚܠܒܐ؟ ܐܢܝ ܒܝܬ، ܬܕܥܝܬܐ. ܠܐ ܝܠܗ ܠܐ ܪܫܘܦܐ ܘܠܐ ܒܪܡܝܝܐ ܘܠܐ ܛܝܪܐ، ܒܝܬ، ܬܕܥܝܬܐ. ܦܪܩ ܠܢ ܝܠܘܦ̈ܐ، العفو، ܫܒܥܐ. ܡܐ ܫܒܩ ܩܕܡܝܬܐ ܕܚܠܦܝ ܡܢ ܒܟܝܪܬܐ؟ ܐܠܦ، ܠܐ ܚܒܫܝ ܩܕܡܝܬܐ ܥܠ ܓܪܘܡܐ. ܣܢܝܬܐ ܘܛܘܝܒܐ ܠܒܘܚܪܢܐ، ܦܪܩ ܠܢ ܝܠܘܦ̈ܐ.